ວິມົນສິລິ ທິຊາກອນ ບໍວອນລັກ ຮ່ວມຟູມຟັກເນີນນານມາ ເຖິງຄາສະຫຼອງ ສົມໃຈຈິນ ມິນ ແລະ ໝູ ຄືຄູ່ຄອງ ຍາດພີ່ນ້ອງຮ່ວມຍິນດີພິທີມົງຄົນ. ມື້ນີ້ຄູນົນມາເປັນນາຍພິທີງານກິນດອງປ້ອນໄຂ່ໜ່ວຍ ພິທີມົງຄົນສົມລົດຂອງຄູ່ບ່າວສາວ ຢູ່ທາງບ້ານນາພູ ຕຳບົນນາພູ ອຳເພີເພັນ ຈັງຫວັດອຸດອນທານີຄັບ. ເຈົ້າສາວຄົນສວຍ ຄຸນມິນ ນາງສາວວິມົນສິລິ ບຸນທາ ບຸດສາວຂອງຄຸນແມ່ປຽດທິບ ບຸດແກ້ວ, ສ່ວນເຈົ້າບ່າວຄຸນໝູ ນາຍທິຊາກອນ ວຽງອິນ ບຸດຊາຍຂອງຄຸນພໍ່ເຂັມທອງ ຄຸນແມ່ຊົມພູ ວຽງອິນຄັບ. ເລື່ອງລາວຄວາມຮັກຂອງທັງຄູ່ກໍຖືວ່າຄົບຫາດູໃຈກັນມາກວ່າ 10 ປີຄັບ. ກໍຖືວ່າເປັນຄູ່ບຸບເພສັນນິວາດຢູ່ເດ້ຄັບ. ບຸບເພສ້າງໃຜມັນເຄີຍກໍ່ ຄາດແຕ່ແຖນແໜ້ນແຕ່ຟ້າ ຈ່ອງໜາວເຂົ້າໃສ່ກັນ. ທັງຄູ່ເປັນຄົນອຳເພີເພັນຄັບ. ເຈົ້າສາວຢູ່ບ້ານນາພູ ເຈົ້າບ່າວຢູ່ບ້ານຫຼວງຫົວສວຍ ແຕ່ວ່າໄປພົບຮັກກັນຢູ່ປະເທດຍີ່ປຸ່ນ. ຫຼັງຈາກນັ້ນກໍຮັກກັນດູແລກັນຕະຫຼອດມາ ຈົນຕັດສິນໃຈທີ່ຊິສອບເພື່ອໄປເຮັດງານຢູ່ປະເທດເກົາຫຼີໃຕ້ ແລະ ແລ້ວຄຸນໝູຄຸນມິນກໍໄດ້ໄປເຮັດຕາມຄວາມຝັນ ສ້າງອະນາຄົດໄປນຳກັນ ໄປເຮັດງານຢູ່ປະເທດເກົາຫຼີໃຕ້ 5 ປີ 10 ເດືອນ. ເມື່ອຄົບສັນຍາແລ້ວກໍຕົກລົງປົງໃຈກັບມາຈັດພິທີມົງຄົນສົມລົດຂຶ້ນໃນມື້ນີ້ລະຄັບ. ແລ້ວກໍອີກໜຶ່ງຄວາມໜ້າຮັກເປັນສູດສຳເລັດ ບ່າວເທັກນິກສາວອາຊີວະ ເພາະວ່າເຈົ້າສາວເປັນສິດເກົ່າອາຊີວະອຸດອນ ສ່ວນເຈົ້າບ່າວກໍເປັນໜຸ່ມເທັກນິກອຸດອນທານີຄືກັນຄັບ. ຕອນທີ່ເຈົ້າສາວເພິ່ນຕິດຕໍ່ມາມັດຈຳລົງຄິວກັບຄູນົນ ເພິ່ນກໍວ່າ ໜູເປັນສິດເກົ່າອາຊີວະອຸດອນນີ້ລະຄ່ະ. ສົງໄສເພິ່ນເຫັນວ່າຄູນົນສອນຢູ່ອາຊີວະອຸດອນຄັບ. ກໍຖືໄດ້ວ່າເປັນບຸນສຳພັນທີ່ຄູນົນມີໂອກາດໄດ້ມາດູແລພິທີການໃຫ້ກັບຄູ່ມົງຄົນສົມລົດ ໃນໂມເມັນສຳຄັນຂອງຊີວິດ ກໍຕ້ອງຂໍຂອບພະຄຸນມາ ນະ ໂອກາດນີ້ຄັບ. ສ່ວນພິທີການມື້ນີ້ກໍເປັນງານກິນດອງແບບອີສານບ້ານເຮົາຄັບ ມີການແຫ່ຂະບວນຂັນໝາກ ເຈລະຈາໜ້າບ້ານ ຜ່ານປະຕູເງິນປະຕູທອງ ຈູດລັງເທົ້າເຈົ້າບ່າວໂດຍນ້ອງຂອງເຈົ້າສາວ ເພື່ອເປັນການຕ້ອນຮັບພີ່ເຂີຍເຂົ້າສູ່ບ້ານສູ່ຄອບຄົວ. ຈາກນັ້ນເຂົ້າມາສູ່ໃນພິທີກໍມີການເຈລະຈາສູ່ຂໍ ກວດນັບສິນສອດພໍເປັນພິທີ ເບີກໂຕເຈົ້າສາວ ນຳລຽນປະຫວັດຄູ່ບ່າວສາວ ຂໍຂະມາຄຸນພໍ່ຄຸນແມ່ຍາດຜູ້ໃຫຍ່ທັງສອງຝ່າຍ. ຈາກນັ້ນກໍເປັນການປູລຽງສິນສອດໂດຍນາຍພິທີ ຍາດຜູ້ໃຫຍ່ໂປຍເຂົ້າຕອກດອກໄມ້ເພື່ອຄວາມເປັນສິລິມົງຄົນ ບ່າວສາວຊ່ອຍກັນຫໍ່ສິນສອດ ມອບໃຫ້ຄຸນແມ່ເຈົ້າສາວແບກຂຶ້ນບ່ານຳໄປເກັບ ແລ້ວກໍເປັນການສວມແຫວນໝັ້ນແລກແຫວນເຊິ່ງກັນແລະກັນ ຕາມດ້ວຍການບັນທຶກພາບຄອບຄົວ ປັບປ່ຽນສະຖານທີ່ເປັນພິທີບາຍສີສູ່ຂວັນ. ພໍແຕ່ພໍ່ພາມທຳໜ້າທີ່ລຽບຮ້ອຍແລ້ວ ກໍເປັນພິທີຮັບໄຫວ້ສົມມາປູຍ່າສະເພາະບຸກຄົນສຳຄັນ. ຈາກນັ້ນເປັນການຜູກຂໍ້ໄມ້ຂໍ້ມືຍາວໄປເລີຍຄັບ ພີ່ນ້ອງເຮົາມາຈາກຫຼາຍໝ່ອງຫຼາຍບ່ອນ. ຕໍ່ມາຫຼັງເສັດສິ້ນພິທີການກໍເປັນການເກັບພາບຄັບ ບໍ່ວ່າຊິເປັນຄອບຄົວທັງສອງຄອບຄົວ ຍາດພີ່ນ້ອງ ໝູ່ພວກເພື່ອນຝູງ ກໍມາຖ່າຍຮູບນຳຄູ່ບ່າວສາວໄດ້ໃນຊ່ວງນີ້. ຖືວ່າທຳເວລາໄດ້ດີ ເນື່ອງຈາກຄູ່ບ່າວສາວວາງແຜນແຫ່ຂັນໝາກຕັ້ງແຕ່ 7 ໂມງ 39 ນາທີ ແລ້ວກໍກຳນົດຂຶ້ນເວທີເພື່ອເປີດທຳການສະແດງໝໍລຳໃນຊ່ວງ 10 ນາລິກາ. ພິທີການເທິງເວທີກໍມີຄວາມເປັນພິເສດຄັບ ເນັ້ນການມອບລາງວັນໃຫ້ກັບຜູ້ທີ່ມາຮ່ວມການຮ່ວມງານ ຜູ້ໃດນຳຊອງມາຊ່ອຍງານ ກໍຊິສາມາດຂຽນສະຫຼາກຊິງໂຊກລົງໄປໃນຂັນໄດ້ ສ່ວນຜູ້ໃດເພິ່ນໄປເລົ່າມາກໍສາມາດຂຽນລາຍຊື່ເພີ່ມເຕີມ. ກໍຖືວ່າເປັນອີກໜຶ່ງໄອເດຍໃນການສ້າງສີສັນງານມົງຄົນສົມລົດໃນຊ່ວງການສະເຫຼີມສະຫຼອງ ຜູ້ໃດຊິລອກລຽນແບບກໍບໍ່ສະຫງວນລິຂະສິດເດີ້ຄັບ. ຈາກນັ້ນຄູນົນກໍເປັນຕົວແທນອວຍພອນຄູ່ບ່າວສາວ ລາເວທີ ມອບໄມໃຫ້ກັບການສະແດງຂອງໝໍລຳຕໍ່ໄປ. ສຸດທ້າຍນີ້ກໍຂໍສະແດງຄວາມຍິນດີກັບຄຸນມິນ ຄຸນໝູອີກເທື່ອໜຶ່ງຄັບ. ຂອບຄຸນທີ່ເອີ້ນໃຊ້ຄູນົນໄປດູແລພິທີການງານໃນເທື່ອນີ້ຫຼາຍໆເດີ້ຄັບເດີ້.